ଏଇଟା, ଏଇଟା। ହଁ। ଏଇଟା ନା, ଏଇଟା କେ ଗାଇ ଦିଅ। ବଢ଼ିଆ ଲାଗୁଛେ। କେଲୁ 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 ରେ ଗିରଲିଆ, ହୋଇ ମଜା ଡାଣ୍ଡେ କେଲୁ। ହୋଇ ମଜା ଡାଣ୍ଡେ ଲୋକ ବରତି କାଏ ଲୋକ ବରତି। ଆମର କେଲବା ଡାଣ୍ଡେ ବଏଁରି ଗୁରି ରେ ବଏଁରି ଗୁରି। ଆମର କେଲବା ଡାଣ୍ଡେ କୁଇର ଲୋକ କାଏ ଗିରଲିଆ, ନଜର ବୁଲାଇ ଦକ। ନଜର ବୁଲାଇ ଦକ କାଏ ଗିରଲିଆ, ନଜର ବୁଲାଇ ଦକ। ମାନେ, ସତ୍ କଥା କହେବାଇ ମା, ଆଗେର୍ ଯୋନ୍ ଗୀତ୍ ରହେଲା କି ନାଇଁ, ମାନେ, ଶୁଣବାକେ ଗଲେ ବି ବିବାହ ଟିକା ତାନେ ମିଶା ନେ, ଯେନ୍ତା ଏଇ କାଏ ସେ ଯିବାଇ ମନ କି ନାଇଁ, ଏଇ କାଏ ବିବାହ ଯିବା ବେଲା, ଏନ୍ତି ଗୀତ୍ ମନ ଗାଏତ୍ ମନେ ନେ, ଗାଇଲା ଆସିଛି ମିଶା, ଏବେ ନୂଆ ଏବେ ହେଟା ମନ। ତ ହାଇ ଜିନିଷ ଆକା, ଇ ଜିନିଷ ମାନେ ବହୁତ ପୁରୁଣା ଜିନିଷ ମାନେ ଲୁଚି ଗଲା, କିନ୍ତୁ ନାଇଁ କି ଯୋନ୍ ଅରିଜିନାଲ କଥା ଆଛେ ମା, ଆଇ ତମର ପୁରୁଣା ଦିନର କଥା ନି ଆକା ସବୁ କିଛି ଆଛେ। ତ ବହୁତ ବଢ଼ିଆ ଲାଗଲା। ଲାଷ୍ଟ ନି ଆଉର୍ ପଦେ ଆଛେ। ଚୋକି ନଜର ବୁଲାଇ ଦକ କାଏ ଗିରଲିଆ, ନଜର ବୁଲାଇ ଦକ। ପିଲା ରାଶି ଟୋକି ରାଶି ରେ ଗିରଲିଆ, ପିଲା ରାଶି ଟୋକି ରାଶି। ତ ଦେଖଲାସ୍ ଦର୍ଶକ ବନ୍ଧୁ, ଇ ଯୋନ୍ ଢେମସା ଗ୍ରୁପ,